ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ທຸກຄົນ. ທັກທາຍສະບາຍດີອີກແລ້ວ. ສະບາຍດີ ມື້ນີ້ ສະບາຍດີອີກແລ້ວ. ພີ່ໂບ້ ວ່າ ນ້ອງຖ່າຍຄລິບຢູ່. ມື້ນີ້ນ້ອງຢາກຂອບຄຸນຂອບໃຈ ພີ່ໂບ້ ແລ້ວກະ ພີ່ ອຸ້ຍ ພີ່ຕູ້ເນາະ ຕາມພາສາບ່າວລາວ ແລ້ວກະໂບໂຊລາ ສຽງແຄນລາວ ແລ້ວກະມື້ນີ້ກໍມາພົບ ພົບເພື່ອນໃໝ່ອີກແລ້ວ ເພື່ອນໃໝ່ ບ່າວກີແລງນະ ເພື່ອນໂຊຊຽວ. ສະບາຍດີ FC ຄູອອລະດານະຄັບ ໂດຍ FC ບ່າວໂບໂຊລາ ຕາມພາສາບ່າວລາວນະຄັບ ບ່າວຕູ້ນະຄັບ ສະຫວັດດີ FC ທຸກທ່ານນັ້ນແຫຼະນະຄັບ. ຄືຕອນນີ້ເຮົາຈະໃຫ້ເຈົ້າຂອງຊ່ອງເຂົາເປັນຄົນເວົ້າຫຼາຍໆເດ້ ເຮົາເປັນຄົນແບບວ່າເປັນຕົວປະກອບເດ້ ເປັນຕົວປະກອບນະ. ໂດຍ ມີອີ່ຫຍັງຄຸນພິທີກອນມື້ນີ້? ມື້ນີ້ເນາະ ແບບນ້ອງສາວ ນ້ອງສາວ ໂທມາ ວ່າ ພີ່ໂບ້ ເພິ່ນວ່າ ອຸ້ຍ ເສຍດາຍສຸດ ບໍ່ໄດ້ມາທ່ຽວນຳ. ອໍ ເພິ່ນຄາວຽກ. ອໍ ເພິ່ນຄາວຽກ ເພິ່ນຊິໄປເອົາວີຊາ. ອໍ ເພາະວ່ານ້ອງເພິ່ນມາຮຽນຢູ່ຝັ່ງໄທ ແລ້ວກໍຝຶກຮຽນພາສາໄທ. ແລ້ວກໍຜູ້ຊ່ວຍບໍລິບານ ຊ່ວຍບໍລິບານ ຜູ້ຊ່ວຍບໍລິບານ ບໍລິບານ. ໂດຍ ໂດຍ ກໍເຮົາຈະເປັນຜູ້ດູແລຜູ້ສູງອາຍຸ. ອໍ ໂດຍ ຖ້າບໍ່ເຊື່ອ ດຽວຈະໃຫ້ອ້າຍເບິ່ງຄລິບທີ່ນ້ອງລາວໂທມາມື້ກີ້ເນາະ. ອໍ ເຮົາໄປເບິ່ງນຳກັນ ຖ້າບໍ່ເຊື່ອວ່ານ້ອງລາວເສຍດາຍທີ່ສຸດ ບໍ່ໄດ້ມາ ແລ້ວກະ ອໍ ມື້ໜ້າຖ້າວ່າລາວກັບມາແລ້ວ ລາວຈະມາທ່ຽວນຳ ແລ້ວກະຝາກເນື້ອຝາກຕົວນຳອ້າຍໆເດີ. ມື້ໜ້າຢ່າລືມຊວນນ້ອງເພິ່ນມາທ່ຽວ. ຍິນດີ. ຊື່ນ້ອງນາງ ນ້ອງນາງ ຊື່ເຂົ້າໂຮງຮຽນ ຊື່ທາງການຄື ນາງພອນແກ້ວ. ນ້ອງພອນແກ້ວ ນ້ອງພອນແກ້ວ. ພອນແກ້ວ. ກໍຝາກຄລິບວິດີໂອນີ້ໃຫ້ນ້ອງພອນແກ້ວກັນແລ້ວກັນເນາະ ມື້ອື່ນເດີນທາງນະຄັບ ໄປຮັບວີຊານະ ຂໍໃຫ້ນ້ອງເດີນທາງປອດໄພກັນແລ້ວກັນ. ດຽວໃຫ້ອ້າຍໄປເບິ່ງຄລິບ ນ້ອງເພິ່ນເວົ້າກ່ຽວກັບອ້າຍກ່ອນໜ້ອຍໜຶ່ງ. ທ່ຽວຍັງບໍ່ໄດ້ກັບ ບໍ່ໄດ້ກັບເຮືອນເທື່ອນີ້ ຍາຍລະກັບຍາຍຈັນ ກັບນ້ອງສາວນາງໂທຫາ ໂທທາງກຸ່ມ ລິ້ງໆ ດູ ລິ້ງໆ ດູ. ມາຖ່າຍຄລິບມາທ່ຽວນະ ຈົນເປັນໝັນເລີຍ. ລິ້ງໆ ບໍ່ຢູ່ຫັ້ນຕິ ລິ້ງໆ ເຄຍຕິ. ພຸ້ນ ອ້າຍເພິ່ນພາທ່ຽວພຸ້ນ ອ້າຍເພິ່ນນັ່ງພຸ້ນ. ມື້ນີ້ຕ້ອງຂອບໃຈອ້າຍເພິ່ນພາມາທ່ຽວ ຂອບໃຈ ຂອບຄຸນ ອ້າຍເພິ່ນພາມາທ່ຽວພຸ້ນ ເຫັນບໍ່? ຄວາມຈະເລີນຂອງເມືອງໄທ ປະເທດໄທ ເຫັນບໍ່? ລິ້ງໆ ເອົ້າ ໂອ້ ສັນຍານບໍ່ດີ ເອົ້າ ໂອ້ ສັນຍານບໍ່ດີ. ສັນຍານຫາຍອີກແລ້ວ ສັນຍານຫາຍອີກແລ້ວ ສັນຍານໄມ່ດີ ສັນຍານ. ປາດໂທ້ ຍາຍລະ ເວົ້າພາສາໄທໄດ້ເສີຍເນາະ ພາສາໄທໄດ້ເສີຍເນາະ. ເມື່ອໃນ ພິເສດມາກ ຕັກແບບອອງຕົງ. ກັບມາເປັນ 14 ອີກຄັ້ງ 14 ອີກຄັ້ງ 14 ອີກຄັ້ງ. ວ້າວ ບໍ່ຍອມວ້າວ ຮູ້ສຶກ ວ້າວ ວ້າວຫຼາຍບ່ອນບໍ? ວ້າວຫຼາຍບ່ອນບໍ? ອັນນີ້ຖ່າຍຄລິບ ອັດວິດີໂອຢູ່ ອັດວິດີໂອຢູ່. ນີ້ ຮະ? ໄປເອົາ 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 ກະບອງເພັດ ກະບອງເພັດ ກະບອງເພັດ. ຜູ້ໃດເອົາໃຫ້ກະບອງເພັດ? ຜູ້ໃດເອົາໃຫ້ກະບອງເພັດ? ຄູເອົາໃຫ້ ຄຸນຄູເອົາໃຫ້ ໄປຂໍຄູມາ ຄູເອົາໃຫ້. ໂອ້ໂຫ ຖ້າໄປຊື້ນີ້ເປັນແບບ ເປັນຮ້ອຍກວ່າເລີຍນະ. ໂອ້ໂຫ ໂອ້ໂຫ ໂອ້ ເຫັນບໍ່? ອັນນີ້ນ້ຳ ເຫັນບໍ່? ອັນນີ້ ຂ້າງຫຼັງເປັນຕິກເປັນນ້ຳ ຂ້າງຫຼັງເປັນຕິກເປັນນ້ຳ ແຕ່ບໍ່ຮູ້ວ່າເປັນນ້ຳຫຍັງ ແຕ່ບໍ່ຮູ້ວ່າເປັນນ້ຳຫຍັງ. ນ້ຳເຈົ້າພະຍາຫຼືເປົ່າ? ບໍ່ແມ່ນຕິ ບໍ່ແມ່ນຕິ. ພຸ້ນ ອ້າຍເພິ່ນຊິເມືອແລ້ວ ອ້າຍເພິ່ນຊິເມືອປະແລ້ວ ອ້າຍເພິ່ນຊິເມືອປະແລ້ວ. ອໍ ຍັງບໍ່ກັບເທື່ອຕິ? ອໍ ເພິ່ນຍັງບໍ່ກັບເທື່ອ ອໍ ເພິ່ນຍັງບໍ່ກັບເທື່ອ. ລົມໄດ້ ລົມໄດ້ ລົມໄດ້. ຊິໃຫ້ຍາຍລະເບິ່ງວິວ ເບິ່ງປະເທດໄທພຸ້ນ ເບິ່ງປະເທດໄທ. ເຫັນບໍ່? ງາມບໍ່? ງາມບໍ່? ມື້ນີ້ຕ້ອງຂໍອະນຸຍາດເປີດສຽງ ຕ້ອງຂໍອະນຸຍາດເປີດສຽງ ບໍ່ຊັ້ນຊິບໍ່ໄດ້ຍິນສຽງ ເພາະວ່າເພິ່ນບໍ່ໃຫ້ ເພາະວ່າເພິ່ນ ສຽງດັງເດ້ ສຽງດັງເດ້. ນ້ຳຫຍັງຮູ້ນີ້? ນ້ຳຫຍັງ ຝາກຖາມ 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 ຝາກຖາມ. ບໍ່ແມ່ນແມ່ນ້ຳເຈົ້າພະຍານາງ ບໍ່ແມ່ນ ບໍ່ແມ່ນແມ່ນ້ຳເຈົ້າພະຍານາງ ບໍ່ແມ່ນ. ຈຳມາ ຈຳມາ. ບ່ອນເຂົາອອກກຳລັງກາຍເດ້ນີ້ ບ່ອນເຂົາອອກກຳລັງກາຍເດ້ນີ້. ເວົ້າຮອດອ້າຍໜ້ອຍໜຶ່ງ. ຕອນນີ້ກໍ ໄດ້ເບິ່ງຄລິບ ກໍດີໃຈນະ ດີໃຈໄດ້ເບິ່ງ ໄດ້ດູຄລິບຂອງນ້ອງນະ ວ່າສື່ສານມາຮອດພວກເຮົາ ດີໃຈວ່ານ້ອງຢາກມາທ່ຽວ ຢາກມາພໍ້ເຮົາ ກໍດີໃຈນະ. ໂອກາດໜ້ານະ ຕື່ນເຕັ້ນຫຼາຍເນາະ ໂອກາດໜ້າເຮົາອາດຈະໄດ້ພໍ້ກັນເນາະ ນະຮະ. ມື້ນີ້ກໍຖືວ່າອວຍພອນໃຫ້ນ້ອງເພິ່ນເດີນທາງປອດໄພກັນແລ້ວກັນນະຮະ ໄປເຖິງຝັ່ງລາວ ຮັບວີຊາມານະຮະ ແລ້ວກໍພົບພໍ້ກັນວັນຢຸດ ເຮົາຈະຊວນນ້ອງໄປທ່ຽວສະຖານທີ່ປະເທດໄທ ກຸງເທບມີຫຼາຍ ທ່ຽວເບິດປີກໍທ່ຽວບໍ່ໝົດນະ. ຮັບຮອງນ້ອງຈະບອກວ່າ ໂອ້ຍ ວ້າວ ແລ້ວກໍຕື່ນເຕັ້ນໃນມຸມມອງທີ່ເຮົາຈະພາໄປ. ອັນນີ້ກໍເປັນອີກໜຶ່ງສະຖານທີ່ທີ່ພວກເຮົາໄດ້ມາລວມຕົວກັນ ບ່າວຕູ ບ່າວໂບ້ ບ່າວກີ້ແຫຼງ ແລ້ວກໍນ້ອງ ອໍລະດາ ອໍລະດາ. ອັນນີ້ຄືບຶງຢາສູບນະຮະ ບຶງຢາສູບ ແລ້ວກໍຈະເປັນພາບບັນຍາກາດຊ່ວງເຢັນໆ ສວຍງາມມາກນະຮະ ນະຮະ. ອັນນີ້ຄືສວນເບັນຈະກິຕິເນາະ. ນ້ອງກໍຝາກຂອບຄຸນອ້າຍ ຂອບຄຸນພີ່ໂບ້ທີ່ພາທ່ຽວມື້ນັ້ນ. ອໍ ຂອບຄຸນ ແລ້ວກໍດີໃຈ ແລ້ວກໍຝາກມື້ໜ້າ ຝາກພານ້ອງໄປທ່ຽວອີກເດີ. ຍິນດີນ້ອງ ຍິນດີ ແນະນຳ ມັນເປັນໂອກາດທີ່ເຮົາໄດ້ຮັບຈາກປະເທດໄທ ເຮົາຕ້ອງຄວ້າໄວ້ນະ ກ່ອນທີ່ປະເທດໄທເຂົາຈະທຳໃຫ້ໂອກາດເຮົາ. ໂດຍເນາະ ຂອບຄຸນ ຂອບຄຸນຈາກໃຈເນາະ ມື້ນີ້ອ້າຍພານ້ອງມາທ່ຽວ ແລ້ວກໍຂອບຄຸນຂອບໃຈປະເທດໄທ ຄົນໄທເນາະ ສ້າງສິ່ງສວຍງາມແບບນີ້ໃຫ້ຄູອໍໄດ້ມາເຫັນ ໄດ້ມາຮຽນຮູ້ຄືກັນ ໄດ້ມາຮຽນຮູ້ນອກຫ້ອງກໍວ່າໄດ້ເນາະ. ຂອບຄຸນຫຼາຍໆ. ຄືຢາກຈະບອກວ່າເຂົາໄມ່ໄດ້ສ້າງລໍເຮົາມາທ່ຽວນະ ເຂົາສ້າງໃຫ້ຄົນໄທ. ໂດຍ ແຕ່ຂອງເຮົາໄດ້ຮັບອານິສົງໃນການມາທຳງານທີ່ປະເທດໄທ. ໂດຍ ຈິງໆ ແລ້ວຄົນໄທເຂົາສ້າງໃຫ້ຄົນໄທນະ. ອັນນີ້ກໍໄວ້ກ່ອນ ໂດຍ ສວນສາທາລະນະນະຮະ ກໍນະ ໂດຍ ເນາະ ເຂົາກໍໄມ່ຫ້າມເນາະ ເຂົາກໍໄມ່ໄດ້ຫ້າມ. ອັນນີ້ຄືສິ່ງທີ່ກໍດີໃຈແລ້ວກໍປະທັບໃຈທີ່ໄດ້ມາ ຮູ້ສຶກວ່າເປັນບຸນຫຼາຍທີ່ໄດ້ມາເຫັນ. ຕອນນີ້ການເດີນທາງຂອງເຮົາກໍເລີ່ມຕົ້ນຈາກ 10 ໂມງນະຮະ ເຮົາໄດ້ໄປທີ່ ສະໜາມບິນ ເຮົາໄປດູລົດໄຟກ່ອນ ລົດໄຟທີ່ບໍ່ມີຄົນຂັບນະຮະ. ຖັດຈາກລົດໄຟທີ່ໄມ່ມີຄົນຂັບ ເຮົາກໍໄດ້ໄປນັ່ງລົດໄຟດີເຊລາງນະຮະ ຈາກສະຖານີມັກກະສັນ ເຂົ້າມາທີ່ພະຍາໄທນະ ຈາກພະຍາໄທເຮົາໄປນັ່ງລົດໄຟຄວາມເລັວ 145 46 ກິໂລເມດ ແລ້ວກໍໄປສະໜາມບິນສຸວັນນະພູມນະ ແລ້ວກໍໄດ້ໄປເຫັນຕູ້ວິເສດ ຕູ້ອັດສະລິຍະ ແລ້ວກໍໄດ້ພົບຜູ້ຊາຍທີ່ມີສະເໜ່ນະ ທີ່ສວນເບັນຈະກິຕິແຫ່ງນີ້ ປະມານນັ້ນ. ນ້ອງ ການທ່ຽວມື້ນີ້ ນີ້ຢູ່ລາດພຮ້າວຖະໜົນດຽວກັນ ລາດພ້າວຜ່ານແຍກບາງກະປິນະ. ນ້ອງສາວເສຍດາຍທີ່ບໍ່ໄດ້ມາທ່ຽວ ຈຶ່ງໂທມາຂອບຄຸນຂອບໃຈພີ່ໂບ້ເນາະ ທີ່ພາມາທ່ຽວມື້ນັ້ນ ແລ້ວມື້ນີ້ບໍ່ໄດ້ມານຳ ເພາະວ່າມື້ອື່ນເພິ່ນຈະກຽມໄປເອົາວີຊາຢູ່ຝັ່ງລາວເນາະ. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່ ເພື່ອຈະບໍ່ໄດ້ພາດຄລິບຕໍ່ໄປ. ຝາກກົດໄລກົດແຊ ຄອມເມັນເນາະ ຕຳໜິຕິຊົມຄູອໍໄດ້ເນາະ ແນະນຳຄູອໍແດ່ ແລ້ວກໍຝາກເນື້ອຝາກຕົວ ຝາກນ້ອງສາວເນາະ ທີ່ມາຮຽນຢູ່ເມືອງໄທ ປະເທດໄທ. ຂອບຄຸນຄົນໄທ ເມືອງໄທ ປະເທດໄທ ທີ່ໃຫ້ໂອກາດນ້ອງສາວຄູອໍໄດ້ມາຮຽນ ແລ້ວກະໃຫ້ຄູອໍໄດ້ມີໂອກາດໄດ້ມາທ່ຽວຊົມບ້ານເມືອງທີ່ຈະເລີນແບບນີ້ເນາະ ມາຮຽນຮູ້. ສຳລັບຄລິບນີ້ຄູອໍຕ້ອງຈົບຄລິບໄວ້ກ່ອນ. ຂໍຂອບຄຸນຂອບໃຈ ແລະຕ້ອງກ່າວຄຳວ່າສະບາຍດີ. ພົບກັນຄລິບໜ້າ. ບາຍບາຍ.